ກາລະຄັ້ງໜຶ່ງນານມາແລ້ວ ຍັງມີແມ່ເຖົ້າເອັກແຄັດແກ່ຄົນໜຶ່ງ ກັບຈໍຈ້າໝີ. ໄປ ໄປ ຈໍຈ້າໝີ ໄປຫາໜໍ່ໄມ້ນຳຂ້ອຍນີ້. ເອີ ດຽວຂ້ອຍຊິໄປສົ່ງ. ອ້າວ ຄືຢຸດ? ຂ້ອຍຫິວນ້ຳ ໄປເອົານ້ຳໃຫ້ຂ້ອຍແດ່ໄວ ຈໍຈ້າໝີ. ຂ້ອຍຊິຢືນຖ້າຢູ່ນີ້ແຫຼະ. ໂອເຄຄັບ ຄຸນຍາຍເອັກແຄັດ. ຢູ່ໃສລະນ້ຳນີ້? ຢູ່ໃສ? ໂອ້ ກູຮູ້ຈັກແລ້ວ ກູຮູ້ຈັກແລ້ວ. ເຈົ້າເຮັດຫຍັງອັນນັ້ນ ຈໍຈ້າໝີ? ຜົມກຳລັງສູບນ້ຳບາດານຄັບ. ອໍ ຄິດວ່າເຈົ້າຊັກວ່າວຊະດອກ. ອະ ນ້ຳນີ້. ແປກໆ ແຕ່ກໍແຊບຢູ່ໃດ໋. ເອົາເລີຍ ເອົາເລີຍ ໜໍ່ໄມ້ຫັ້ນ ເອົາເລີຍ. ສ່ຳນັ້ນກໍເອົາບໍ່ໄດ້. ເບິ່ງ ກູໃສ່ມັນເບິ່ງ. ຮະ ນີ້ຂ້ອຍໄປເຕັບກັບໃຜມາ ມັນຈຶ່ງທ້ອງເປັນເຊັ່ນນີ້ ຫຼືວ່າ ຜົມກຳລັງສູບນ້ຳບາດານຄັບ. ອໍ ຄິດວ່າເຈົ້າຊັກວ່າວຊະດອກ. ທີ່ນີ້ທີ່ໄໜວະ? ລູກ ແມ່ ແມ່ນຢູ່ບໍ່ແມ່ເຈົ້າອັນນັ້ນ? ຈັກແຫຼະ. ເມື່ອພວກເຂົາທັງສອງໄດ້ເກີດມາພ້ອມກັນ, ພວກເຂົາກໍໄດ້ຕັ້ງຊື່ວ່າ ສຸສະ ກັບເຈົ້າເຜດ. 10 ປີຜ່ານໄປ. ອ້າຍເຈົ້າເຜດ ມື້ນີ້ເຮົາຊິເຮັດອີ່ຫຍັງຫາ? ຂ້ອຍວ່າຊິຊວນເຈົ້າໄປຫາຟືນດັງໄຟ. ເຮີ້ຍ ມຶງເຫັນຄືກູບໍ່? ເຫັນຫຍັງ? ເຫັນຄົນຫຼໍ່ນຸ່ງໂສ້ງຂາວເລີຍ ໝອຍອອກນິດໜຶ່ງ. ໂອ້ຍ ແບບນີ້ລະຂອງແຊບ ຂອງນົວລະຂອງແຊບ ແຊບໆ. ເຮີ້ຍ ໄອ້ລູກຈິດ. ມັນຮອດແລ້ວບໍ່ອ້າຍເຈົ້າເຜດ? ຍັງບັກໄກໆພຸ້ນລະ. ປະມານຈັກກິໂລ? ເອົ້າ ບໍ່ຕອບກູ. ຢ່າໃຫ້ກູຫັນຫຼັງເດີ. ແຊບກໍແດ່ ແຊບກໍແດ່ ກະເທີມັນຕອກດາກູ. ໂອ້ຍ ຈະມັນແຊບ ໂອ້ຍ ຈະມັນນົວ ນົວແລ້ວກໍແຊບ. ຮະ? ໂປດຕິດຕາມຕອນຕໍ່ໄປວ່າສຸສະກັບເຈົ້າເຜດຈະເຮັດກັນແນວໃດ.